হলাটা কে রে? এইটা গোটায় পাগল। আর হলো পাগলটা। এইটা পাগল। আরে সারা পাগলটি ঘর পে আসি। আবে আই আও ধরে ডাক করে ভাই। কাই গাছ চলা তুই? এ ভাই হ্যাঁ? তুমি মানে সমাজে বেশি কি খেলা কেন জানা মুভি তুমি পরি খেলা খেলো और कहले हमें खेलो खेलछु तू या को खेलो बली बाबू छै अति खेला चली नहीं जगत चली जा जा गौ जे না মুজিবি भाई के बोल भाई না মু তোমার সাথে খেলো ओ इले पर अति खेलो चली नहीं না মুজিবি अल्लाह रे बोल गौ जगत चली चली जा गौ जे ए जखे আই ए साला पागलटा या को खेला बली बाबू छी ও ভাই पागलटा बुझे अपन বুঝে যাবে खेलटा खेले খেলোটা খেলে বল্ল বাবু খেলাইবো খেলে দে এ পাগল এ পাগল এই তোতে সুবুচি রে নাই মতে ডাকুছ হ্যাঁ কাই কি খেলো খেলিব খেলা হ্যাঁ। তুমি হ্যাঁ। মা সহিত হ্যাঁ। হ্যাঁ খেলা খেলিবি খেলিব হ্যাঁ। আরে এই তোতে কবাডি খেলো জনা আছে কবাডি খেলা হ্যাঁ। সেই কবাডি খেলা খেলিবা খেলিবা। এ ভাই টিকে রে টিকে এ আমি কবাডি খেলা খেলিবা আমি কবাডি ডাড়াও ডাড়াও ও চল খেলিবা রেডি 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 কবাডি কবাডি তুমি তো মারুছ নাই জমা মারবি চল খেলিবা তার খেলিবা খেলিবা রেডি কবাডি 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 আই और हेला चोखे সেই পাগলটা চালি গলা पागल चली गला হ্যাঁ ভাই अंतरे धनु जा गौ के नहीं সেইটি। अरे जा तुम्हें सही आस पागलटा जगह छाड़ी चली जाइए आम यथ शीघ्र स्थान छाड़ी चली जा आस आस ভাই अनेक वर्ष पर হ্যাঁ आज मु 1600 बयस नवीना तनुजा को पाखरे পাগলে পাইছো ভাই अरे तनुजार गोरा गोरा देहटा হ্যাঁ मो देहरे लगी मो देहटा शीत ही जाऊे এ ভাই নুয়া লোক अच्छा ডরি দিবে ओह আস্তে আস্তে आहा ধীরে ধীরে ओह গেলরে गल रे নহলে নুয়া লোক ডরি দিবে ভাই ओह আর নুয়া নুয়া ডরନ୍ତି अच्छा अच्छा আর পুরুনা হেলে নাই आज समर धन ধর্ম आज समर संगातड़ी গঙ্গা তুড়ি आज समर प्रियतम প্রিয়তম आज समर प्राण वितड़ी নিতড়ি अरे तनुजा तुमको पाई आज मो जीवनटा धन्य हो जाए ধন্য হয়ে গেল ভাই तुमको मालिक राज्य को नहीं पाटराणी को रखेबी রাখিব রাখিব अनेक दास दासी तुमर सेवा करी এ ভাই अच्छा के মু পলঙ্ক সেবা করি अरे आउ जमा लाज करना লাজ করতে आमे पूरा 7 जन्मर साथी रही तुम्हें पुणी मो पाखरे लाज करुछ ओडोनाटा खोली दियो देखा चाहे तुमर से मुखमंडल अरे आउ लाज करना ओडोनाटा खोली दियो अरे এ ভাই মজা লাগছে ओके ভাই मु तनुजाको चापुड़ी धरी पागल आसी केमिति मो बाहु बंधन चंदी गला जमा जानी पाले জানি পাইল রে अरे साला तू एटी गुंट पर छिड़ा आइछु हाँ। तार ए चारि टाके रखे जो ভাই और देखि पालो দেখিলি और देखि দেখিলি और देखलु भाई আর তনু যাকু চাপুড়ি কি ধরিছিল हां মু ভাবিলি और भाबिले तू আর তুমি খুঁপুথিব আর মু দেখুথিবি ओके আর তুমি খুঁপুথিব মু দেখুথিবি সেইটি পাই এপটে মু অকলি ছিড়া আইছি ও। তুমি কেমিতি পাগলକୁ জাবুড়ি ধর্ম কেমিতি জানিবি चुप साला एई समय तो बुद्धि ठाउ जमार काम कला हाँ। अरे गला करे अरे ए पागल अरे साला कतडा कुछ भाई
ତତେ ପୁରା ଜାଗା ଛାଡ଼ି ଚାଲି ଯିବା ପାଇଁ କହିଥିଲି କାହିଁକି ଆସିଲ ମୁଁ ଯିବିନି କାହିଁକି ଯିବୁନି କାହିଁକି ଯିବି ହଁ? ତୁମେ ମାନେ ଏଠି ଖେଳୁଥିବାର ମୁଁ ଚାଲିଯିବି ଆରେ ଶଳା ଏଇଟା ଖେଳ ନୁହଁ ରେ ଆରେ ମୁଁ ତ ଯାଇଥିଲି ପାଗଳଟା କେମିତି ବୁଝେଇବି କି ଏ ଭାଇ ଆରେ କହିଲି ପୁରା ଏଠି ଖେଳ ଚାଲିନି ମୁଁ ତୁମ ଆରେ ସାଥେ ଶଳାଟା ତ ବୁଝେଇବ ମାନେ କଣ କରିବ କି? ଏ ଭାଇ ମୁଁ ଖେଳିବି আরে চুপ সাখী ভাই এই সলা পাগলটা জমারু বুঝুনি রে বুঝি হেবনি এই সলা ইয়াকু খেললো বলে ভাবি নাই ভাবি ଯାଇছি। এই সাখী হ্যাঁ। এই না করিবা কোন କଣ କରିବା ହଁ। ମୁଁ କହିଥିଲି ନା কোন কইতরে তো ଗୋଟାଏ ଅଶୁଭ ଅଛି হ্যাঁ ঐରି ଷଡ଼ାଷ୍ଟକ হ্যাঁ সাখী ତୁମେ ମୋ ଜ୍ୟୋତିଷ କଣ କହିଲ ବିଶ୍ୱାସ କଲନି তো ঠিক কইছ ଘଟଣାଟା ଘଟିଲା ନା হ্যাঁ ঘটি সারি এই না করিবা কোন ଭାଇ হ্যাঁ ତନୁଜାକୁ ପାଇବାକୁ ହେଲେ কোন করিবা কোন ତୁମେ ସେ ପାଗଳ ସହିତ ଖେଳ ଖେଳିବା মু খেলিবি ହଁ পাগল সহিত হ্যাঁ। এই জমা হবনি হ্যাঁ। জমা খেলিবি ଖେଳିବନି ନା। ଖେଳିବନି ନାଇଁ। ଚାଲ ଖେଳିବା কোয়ার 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 এই সলা আরে পুটু কোন সো কোন করে জায়গা ছাড়ি চালি যা হ্যাঁ। কোন জায়গা ছাড়ি ହଁ ଯିବିନି ରେ ହେଲେ ତୁମେ ତା ସହିତ ଖେଳ ଖେଳିବାକୁ ପଡ଼ିବ ହଁ ସତରେ ହଁ ଓ ଖେଳିବି ଆଉ ଆରେ ଓ ଶଳା ଓ ପାଗଳ ଅତ ଡାକୁଛି ଖେଳ ଖେଳିବୁ ପରା ତୁମେ ହଁ, ମୋ ଏ ଭାଇ ହଁ। ତୁମ ସେ ସାଙ୍ଗ ନବାରେ ଦୁଷ୍ଟ ଲୋକ ଆଚ୍ଛା ମତେ ଏଇଠି ଭାଇ ମୁଁ ଭଲ ଲୋକଟା ଜମା ମାରିବିନି ଆଉ କୋଉ ଖେଳ ଜାଣିଛୁ ହେଲେ ଭାଇ ସମସ୍ତେ ସାଙ୍ଗ ହଁ ନାଇଁ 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 ସମାଜ ଜମାରେ ସେମିତି ହବନି ଆମେ ଦି ଜଣ ପ୍ରଥମେ ଖେଳିବା ଖେଳ ଭଲ ଲାଗିଲେ ସମସ୍ତେ ଖେଳିବା ଦି ଜଣ ମଜା ଲାଗେ ତାର ଜାଗା ଛାଡ଼ି ଚାଲି ଯା କହୁଛି ଯା କହୁଛି ଚାଲ ଖେଳିବା କୋଉ ଖେଳ ଜାଣିଛୁ କୋଉ ଖେଳ ହଁ ଏ ଭାଇ ହଁ। ମତେ ଗୋଟିଏ ଖେଳ ମନେ ପଡିଗଲା କୋଉ ଖେଳ ମନେ ପଡ଼ିଛି ଦେଖିବା କେତେ ମଜା ଲାଗିବ ଆଚ୍ଛା ହଁ। ଆଉ ସେ ଖେଳ ନାଁରେ କ'ଣ ଓହୋ ସେ ଖେଳର ନାମ ହସ ଲାଗୁଛି ଆଉ ସେ ଖେଳର ନାମ ହଉଛି ସେ ଖେଳର ନାମ ହଉଛି ବର କନିଆ ଖେଳ ଆରେ ଏ ଶଳା ପର କନ୍ୟା ଖେଳ ଖେଳନ୍ତି ଖେଳନ୍ତି ନା ଖେଳନ୍ତି ହଁ। ଏମିତି ଖେଳନ୍ତି ରେ କେମିତି ଖେଳନ୍ତି ହଁ। ଦେଖ ଭାଇ ହଁ। ମୁଁ କନିଆ ଆଚ୍ଛା ତୁ କନ୍ୟା ତୁମେ ବର ମୁଁ ବର ହେଇଯିବ ବାହାଘର ଫରକଲି ଭାଇ ତୁ କନ୍ୟା ହବୁ ମୁଁ ବର ହେବି ତୋ ସହିତ ପୁଣି ମୋର ବାହାଘର ହବ ଖେଳରେ ଓ ଖେଳରେ ହଁ। ଆଉ ଖେଳିବା ଦେଖିବା କେତେ ମଜା ଲାଗିବ ସତରେ ହଁ। ଆଉ ଖେଳିବା ତାହେଲେ ଖେଳିବା ହଁ। ରେଡି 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 ଅଛି ଏ ଆମେ ଖେଳିବା ରେ ଆଚ୍ଛା ଓହୋ ବର କନିଆ ଖେଳ ଆଚ୍ଛା ଆଚ୍ଛା ହରି ବୋଲ ଜମା ଖୁସି ଅନାରେ ତୁ ଶଳା ମୁଣ୍ଡ ପାଗଳ ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ। ଏ ଭାଇ ତୁମେ ନା ଭାରି ଭଲ ଚିନି ସାରିଛୁ ହେଲେ ଧର ଆମ ଦି ଜଣଙ୍କର ବାହାଘର ହବ ବାହାଘର। ପ୍ରଥମେ ତୁମକୁ ମାଣିକ ରାଜ୍ୟର ନଈ ଆର ପାରିରେ ମୋର ପୂଜ୍ୟ ଗୁରୁଜୀ ପଦୁସବରଙ୍କ ଗୃହରେ ନେଇ ଛାଡ଼ିବାକୁ ପଡ଼ିବ ତାପରେ ମାଣିକ ରାଜ୍ୟର ଜନପ୍ରଜା ସହିତ ବର ଯାତ୍ରୀ ସେଠାକୁ ଯିବି ଏ ଭାଇ ସେଇ ପଦ ସବର ବୁଢା ମୋ ବାପା ବୋଲି କହୁଛି ଆଉ ଆଉ ମୁଁ ଶ୍ୱଶୁର କହିବି এই ଦେଖ ତାପରେ ବାଜା ବାଜିବ ଆରେ ଭାଇ ତୁ ପୁଣି ପାଗଳ ହେଇଗଲେ ବାଜା ବାଜିଲେ ନାଚନ୍ତି ନା ମୁଣ୍ଡଟା ପୁରା ବିନ୍ଧିବାକୁ ଲାଗିଲାଣି ଶଳା ବାଜା ବାଜିଲେ ନାଚି ଉଠୁଛୁ ଆରେ ସେ ସିନା ପାଗଳଟା ନାଚିଦେଲା ତୁ କାହିଁକି ପାଗଳ ପରି ହଉଛୁ କୁଆଡ଼େ ଗଲା ଆରେ ମଜା ଲାଗୁଛି ନା ମଜା ଲାଗୁଥିଲା ତୋ ମୁଣ୍ଡ ଲାଗୁଥିଲା ଏଥର ବାଣ ଫୁଟିବ ଏ କଣ ହଉଛି ରେ ଶଳା ପାଗଳ କଣ ପାଇଁ ଏମିତି ହଉଛି ଆରେ ଏପଟକୁ ହାରେ ଶଳା କାହିଁକି ଏମିତି ହଉଛୁ କଣ ହେଇଛି ତୋର କାହିଁକି ଭାଗ କରୁଛୁ ମତେ ବାଣ ଫୁଟିଲେ ଭୟ ଲାଗେ ଉପରେ ଅଛି ସାଙ୍ଗରେ କାହିଁକି ଭାଗ ଚକ୍ଷୁ ଫୁଟେଇବିନି ହଁ ରୋଷଣୀ ଚାଲିବ ସେମିତି କରିବା ଆଉ ସେମିତି କରିବା ଆଉ ଆଗ ପଟରେ ମୁଁ ଲୁଙ୍ଗି ଡ୍ୟାନ୍ସ ମାରୁଥିଲି ଦେଖ କେତେ ମଜା ଭାରି ଲାଗିବ ମଜା ଲାଗିବ। ସେ ବାଣ ଫୁଟିବାନି ନାଇଁ ଫୁଟିବନି ମୁଁ ଲାଜରେ ମୁହଁରେ ଓଢଣଟା ପରେ ମୁଁ ଥୋଡ଼ା କରି ଏମିତି ପାନ ଦେବି ଜୀବନରେ କେବେ ଖେଳ ଶୁଣି
খেলি আচ্ছা আচ্ছা আমি ସମସ୍ତେ ମିଶି ଗୋଟିଏ ସୁନ୍ଦର ଖେଳ ଖେଳିବା ଯଦି ମୋ ସହିତ ନ ଖେଳିବ ନା ଏ ଜାଗା ଛାଡ଼ି କୁଆଡ଼େ ଯିବିନି ହଁ ଏଠି ବସିକି ଜଗି ରହିବି আরামজাদা পাগল পিলুয়া হেই পাক মোর শিকার ছড়ে নেওয়া পাই চেষ্টা করেছি ফলরে বুঝাইতে জমার বুঝছিল না খেল খেলিবু আজ তোর খেলটা খেলিবি এই ধারুয়া খড় করে তোর পেকটা কাটি শেষ করে দিবি এই ধর এই রই যা পাগল আরে সেইটা তলে এই চলে পকা সেইটা তলে আমি সাঙ্গ খেলিবা ইয়ে কাকু মারি মারি কাকু তলে পকা তলে পকা কইছি সেইটা তলে এই যাকে ভালোরে বুঝা সেইটা তলে ভাল ভাবে বুঝা তুমি মানে মারছি নাই নাই ମୁଁ ଦେଖୁଥିବି নাই তোমা মারিবি ମତେ ମାରିବ নাই নাই মতে মারিব মারি বলি কইলি মাର ଭାଇ নাই আরে মারবে ସମସ୍ତେ କୁ ମାରିଦେବି କାହାକୁ ଛାଡ଼ିବିନି
କହିବି ନା ବାଉ ସତକୁ ଯାଇଛ ସତ କହୁଛି ସତରେ ବାବୁ ଆଜି ତମେ ଆସିଥାନ୍ତ ସେ ପାପି ମୋ ଦେହରେ କେନ ଗଜଗ ଲଗେଇ ଦେଇଥାନ୍ତା ବାବୁ ମୁଁ ତୁମ ପାଖରେ ଚିରାରୁଣି ନା ଆମେ ଖେଳୁ ନଥିଲୁ କଣ ହେଲା তুমি ଜଣେ ଝିଅକୁ ଭଲ ପାଉଛ ଏ ବାବୁ କେତେ ଭଲ ପା ମଞ୍ଜଲିକୁ ସତରେ ବାବୁ তুমি ଯେତେ ଭଲ ପାଉଛ ନା ହଁ ଶ୍ୱଶୁର ତଳରେ ପଡ଼ି ଯାଉଛ ହେଲେ ବାବୁ ଭଲ ପାଇ କଣ କରିବା ଭଲ ପାଇ କଣ କରନ୍ତି ତୁମେ କିଛି ଜାଣିନ ନା ମୁଁ ଜାଣିନି ହେଲେ କାହାକୁ କହିବନି କାହାକୁ କହିବିନି ଦେଖ ମୁଁ ଅଞ୍ଜଲିକୁ ଭଲ ପାଉଛି ଅଞ୍ଜଳି ତ ଭଲ ପାଉଛ ଆଉ ଅଞ୍ଜଳି ମୋର ବାହାଘର ହବ ବାହାଘର ହବ ଆଉ ବାହାଘର ହେଲା ପରେ ବାହାଘର ହେଲା ପରେ ନା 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 କହିବିନି এই বাবু তুমি যদি না কইবা তাহলে ମୁଁ କେମିତି ଜାଣିବି ତୁମେ କିଛି ଜାଣିନ ନା ଜାଣିନି ହେଲେ କାହାକୁ କହିବନି କାହାକୁ କହିବିନି ଦେଖ ମୁଁ ଅଞ୍ଜଲିକୁ ଭଲ ପାଉଛି ଅଞ୍ଜଳି ତ ଭଲ ପାଉଛ ଆଉ ଆଉ ଅଞ୍ଜଳି ମୋର ବାହାଘର ହବ ବାହାଘର ହବ ଆଉ ବାହାଘର କିଛି ଦିନ ଗଲା ପରେ ବାହାଘର କିଛି ଦିନ ଗଲା ପରେ ବାହାଘର କିଛି ଦିନ ଗଲା ପରେ ଆମ ଘରେ ଦିଟା ଛୁଆ ହବ ମତେ ବାପା ବୋଲି ଡାକିବ ସାଥିରେ ସାଥିରେ ବାବୁ ତମେ ଏଇଠି ସ୍ୱପ୍ନ ଦେଖି ସାରିଛ ତୁମ ଘରେ ଦିଟା ଛୁଆ ହବ ଆଉ ତୁମକୁ ବାପା ବୋଲି ଡାକିବ ମତେ ବାପା ବୋଲି ଡାକିବ ଏରେ ମୁଁ କଣ କହୁଥିଲି କି ତୁମ ଘର କୋଉଠି ଆମ ଘର ହଁ ଆମ ଘର ପଟ ପଟ ଘର ବଡ ବଡ ଘର ତୁମ ଘରେ କିଏ କିଏ ଅଛନ୍ତି ତୋ ମାତା ପିତା ଭାଇ ଭଉଣୀ ତୁମ ପରିଚୟ ଦେବାକୁ ପଡିବ ମାନେ ମୋ ନିଜ ପରିଚୟ ତୁମେ ନିଜ ପରିଚୟ ନା ପାଖକୁ ଗଲେ କହିବ ସେଇ ଲୋକଟା ଦେଇଦବା এই বাবু ମୁଁ ତାଙ୍କୁ କାହିଁକି ମାଗିବି ଯେ ମୁଁ ତୁମକୁ କହୁଛି ତୁମେ ଦେବାକୁ ପଡିବ କାହିଁକି ନା ଆମେ ସମସ୍ତେ ଗୋଟିଏ ଗାଁର ଲୋକ এই ବାବୁ ମୁଁ କେମିତି ଜାଣିବି ଯେ ତୁମେ ସମସ୍ତେ ଗୋଟେ ଗାଁ ଲୋକ ବୋଲି এই দেখা କଣ ଦେଖ, କଣ ଦେଖିବି ଅଞ୍ଜଳି ମତେ ଡାକିଲେଣି ଖାଇବା ପାଇଁ ଅଞ୍ଜଳି ଅଞ୍ଜଳି এই বাবু এই ଶୁଣ ତୁମକୁ ଆସ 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 ତୁମେ ନା ଭାରି ବିଜି ଯାକୁ ତ ପୁଣି ଦୂରକୁ ଚାଲି ଯାଉଛ ତୁମ ସହିତ କଥା ମୁଁ କଟି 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 ଯାଉଛି ବାବା ମୋ ସାଙ୍ଗ ସହିତ କଥା ହଉଛି ଏ ଅଞ୍ଜଳି ନାଇଁ ନାଇଁ ରୁହ এই সাক্ষী মানে দেখালে দেখো ସେ ବାବୁ ଦେଖିବା କେତେ ନିରୀହ ସେ ଆସିଲେ ଆମ ଜୀବନ କେତେ ଚାଲିଗଲେ ସାକ୍ଷୀ ମାନେ ଯେତେ କହିଲା ପରେ ବି ସେ ତାଙ୍କ ପଛ କହିଲେନି ଆଲୋଜି ମା ହଁ ତୁମେ କ'ଣ ସତରେ ଜାଣିପାରିଲନି କଣ ଆଲୋ ହଁ ସେ ବାବୁଙ୍କୁ ଦେଖିଲା ପରେ ଲାଗୁଥିଲା ନା ସିଏ ଜଣେ ପାଗଳ ବୋଲି ନାଲୋ ସାକ୍ଷୀ ସେ ପାଗଳ ନାହାନ୍ତି ନାଇଁ ମ ସେ ବାବୁ ଜଣେ ପାଗଳ এই ସାକ୍ଷୀ ମାନେ ଯଦି ସେ ବାବୁ ପାଗଳ ହେଇଥାନ୍ତି ତାହେଲେ ଆମକୁ ବଞ୍ଚିବାକୁ ଆସିନଥାନ୍ତେ ଲୋ ସାକ୍ଷୀ এই ସାକ୍ଷୀ କ'ଣ ହେଲା ଯେତେବେଳେ ମୁଁ ତାଙ୍କୁ ପ୍ରଥମ ଥର ଦେଖିଲି ନା ସତରେ ଏ ମୋ ମନଟା କେମିତି କେମିତି ହେଇଯାଇଛି ଲୋ ସାକ୍ଷୀ ମାନେ କାହିଁକି ଲୋ କାହିଁକି ନା ଆମର ପୂର୍ବ ଜନ୍ମର ସମ୍ପର୍କ ଚିଠି ମୋତେ ଲାଗିଛି ଇଏ ମା ଏ ଜି ମା ହଁ ତୁମକୁ ବୋଧେ ପ୍ରେମ ହେଇଯାଇছিল ଏ ମା ଏ
ଯାହାକୁ ପ୍ରେମ କୁହାଯାଏ ସତରେ ସଖୀ ମତେ ପ୍ରେମ ହେଇଛି ହଳଦୀ ମା ତାହେଲେ କେମିତି କରିବା ଲୋ ସେ ବାବୁଙ୍କୁ ଖୋଜିବାକୁ ଯିବା ସେ ବାବୁ ଖୋଜିବାକୁ ଯିବା ତାହେଲେ ଆସଲୋ ଆମେ ସମସ୍ତେ ମିଶିକି ସେ ବାବୁ ଖୋଜିବା ତାହେଲେ ଖୋଜିବା ମା ତାହେଲେ ଯିବା ଲୋ କଥା ଦେଇଛ ତୁମେ ମତେ କଥା ଦେଇଛ କିଏ ଶିବ ମନ୍ଦିରରେ ଦେଖା କରିବା ପାଇଁ ଆରେ ଦେଖ ଆଜି ଆସି ସେଇ ଶିବ ମନ୍ଦିରରେ ତୁମ ଆସିବା ପଥକୁ ଯାଇଛି ଆଶା ସାଥୀ ମତେ ଥରେ ଦେଖା ଦିଅ ଆଶା